ປະທານນັ້ນ ມັນໄດ້ pot de vin ເຂົາຮ້ອງ pot de vin ພາສາຝຣັ່ງເສດ ມັນໄດ້ເງິນຄໍຣັບຊັນ ມັນໄດ້ກິນເງິນກ້ອງໂຕະ ກິນເງິນໃຕ້ໂຕະ ກິນເງິນຄ່າສຳປະທານນັ້ນໄດ້ແບ່ງປັນ. ສົມມຸດວ່າຊິສຳປະທານແຫ່ງນີ້ ງົບປະມານ 10 ລ້ານ ລ້ານໜຶ່ງເອົາໃຫ້ມັນ 9 ລ້ານເອົາໄປເຮັດ. ມັນໄດ້ກິນໄດ້ດ່ວນໆໂລດນະ ເຂົ້າຖົງເລີຍນະ. ດັ່ງບັກສົມສະຫວາດ ເລັ່ງສະຫວັດ ບັກສົມສະຫວາດ ເລັ່ງສະຫວັດ ໃຫ້ສຳປະທານລົດໄຟນະ ມັນລວຍເທົ່າຕາຍພຸ້ນ ເຫັນບໍ່? ມັນໄດ້ກິນເງິນອັນນັ້ນ ມັນກິນເທົ່າຕາຍ. ຜູ້ໃດກໍບໍ່ໄປກວດສອບມັນ ເຮັດທາງລົດໄຟ ເອົາດິນປະຊາຊົນຟຣີໆໄປເຮັດ ເຫັນບໍ່? ເຂື່ອນໄຟຟ້າກໍຄືກັນ ມັນເຮັດເພື່ອກິນເງິນສຳປະທານ ອັນໜຶ່ງ. ອັນສອງແລ້ວມັນຈະໄດ້ຂາຍ ອັນມັນຈະໄດ້ຂາຍໄຟຟ້າ ເປັນຜົນປະໂຫຍດຂອງສ່ວນຕົວມັນ ເປັນຜົນປະໂຫຍດຂອງກຸ່ມມັນ ເຫັນບໍ່ລະ? ແລ້ວມັນຈະໄດ້ປະໂຫຍດຫຼາຍ ມັນຈຶ່ງໃຫ້ສ້າງຂຶ້ນມາ ເຫັນບໍ່? ແລ້ວຜົນອອກມາຄືແນວໃດ? ໜີ້ສິນຕັນ. ຜົນອອກມາຄືເກີດເປັນຜົນທາງລົບ ເຮັດເຂື່ອນຫຼາຍເປັນຜົນທາງລົບ ນ້ຳຖ້ວມ ຄືດັ່ງຜົນງານອອກມານີ້ນະ ມັນບໍ່ກ້າຕິ ມັນບໍ່ກ້າເວົ້າເລີຍ ມັນບໍ່ກ້າເປີດປາກເລີຍ ມັນບໍ່ກ້າທັກທ້ວງເລີຍ ປະຊາຊົນທັກທ້ວງມັນກໍບໍ່ໄດ້ຍິນ. ພຸ້ນ ນ້ຳຖ້ວມມັນບໍ່ສົນໃຈ. ຄົນລາວຢູ່ທາງຕ່າງປະເທດນີ້ຊິຕາຍອີສາ ໄຫ້ກໍມີ ຂ້ອຍອີ່ດູຕົນເມືອງລາວນ້ຳຖ້ວມ. ອີ່ຕົນພໍ່ອີ່ຕົນແມ່ ຂ້າພະເຈົ້າກໍອີ່ຕົນຄືກັນ ພີ່ນ້ອງ ອີ່ດູຕົນຄືກັນ. ແຕ່ວ່າເບິ່ງສ່ຳໜຶ່ງ ເບິ່ງສ່ຳໜຶ່ງ ຄົນເມືອງລາວເຂົາກໍຍັງບໍ່ໄດ້ຕື່ນ. ເຂົາວ່າລະບອບຂອງເຂົາໃສຮອງໆ ເຂົາວ່າລະບອບຂອງເຂົາດີ ກໍໃຫ້ເຂົາຊີມລົດຊາດຈັກເລັກຈັກໜ້ອຍແດ່. ຜູ້ໃດທີ່ວ່າເປັນຜົນກະທົບນັ້ນ ກໍຊ່ອຍບໍ່ໄດ້ ເພາະບໍ່ແມ່ນເຮົາໄປເຮັດ ແມ່ນລັດຖະບານເຂົາເຮັດ ເຂົາກໍຕ້ອງເວົ້າລັດຖະບານເຂົາເອງ. ແຕ່ເປັນຫຍັງຄົນລາວນອກຈຶ່ງເດືອດຮ້ອນ ຢູ່ບໍ່ໄດ້ ກິນບໍ່ເປັນ ນອນບໍ່ຫຼັບ ຕ້ອງຂຸດຄຸ້ຍເງິນໄປຊ່ອຍ ຂຸດຄຸ້ຍເງິນໄປຊ່ອຍ ເປັນຮ້ອນເປັນຮົນ ຢູ່ບໍ່ໄດ້ກິນບໍ່ເປັນ. ພວກເພິ່ນຢາກໃຈດີເດ້ ຢາກມີໜ້າເດ້ ແຕ່ວ່າພີ່ນ້ອງຕົວເອງທຸກຍອກໆໆ ເຂົ້າກອກແລງແກງຄອກໝໍ້ບໍ່ມີ. ອຶດຢາກໝາກແຄນບໍ່ຊ່ອຍ ບໍ່ຊ່ອຍພີ່ນ້ອງ. ຢາກໄດ້ໜ້າຕ້ອງເອົາເງິນໄປຊ່ອຍລັດຖະບານເພື່ອຈະໄດ້ໜ້າ. ເຮືອນທີ່ຢູ່ກໍບໍ່ມີ ບາງຄົນນະ ຍັງຢູ່ອາພາດເມັນຢູ່ ແຕ່ວ່າເພິ່ນໃຈບຸນ ຝາກໄປ 500 ຝາກໄປ 2000. ເພິ່ນໃຈກວ້າງໃດ໋ ເພິ່ນໃຈກວ້າງໃດ໋. ຕ້ອງເລ່ຍໄລນຳຄົນຢ້ານບາບຢ້ານບຸນ ຕ້ອງເລ່ຍໄລນຳຄົນຢາກໄດ້ບຸນ ໄປໃຫ້ເຂົາ. ແຕ່ລັດຖະບານນັ້ນບໍ່ໄດ້ມີຄວາມຮ້ອນເຄືອງໃດໆທັງສິ້ນ ບໍ່ຮູ້ເມື່ອທັງສິ້ນ ເວົ້າເທົ່າໃດຍິ່ງເຮັດ ເວົ້າເທົ່າໃດຍິ່ງທຳ. ທຸກໆປີ ທຸກໆປີຕ້ອງນິມົນຄູບາຈາກຕ່າງປະເທດເມືອປະຊຸມ ເມືອຮຽນ ເມືອອົບຮົມ ຢູ່ ສປປ ລາວ. ກະຊວງທຳມະການອົບຮົມສິນທຳປະຕິວັດ ພີ່ນ້ອງ ອົບຮົມຄວາມຊື່ສັດຕໍ່ພັກຕໍ່ລັດ ອົບຮົມນະໂຍບາຍພັກລັດ ຄູບາຕ່າງປະເທດຕ້ອງເມືອອົບຮົມ ເປັນການນັກສືບສອດແນມ ເປັນສະປາຍມາປະຈຳຢູ່ເດ້ ສ່ຳວ່າເປັນທູດຄູບາ ພີ່ນ້ອງ ເປັນທູດຄູບາ ຄູບາທຳມະທູດ ຄູບາທຳມະທູດ ໄດ້ການດູແລຈາກວໍຊິງຕັນ ໄດ້ໃບຍ້ອງຍໍ ໄດ້ໃບປະກາດ ຄືຍາພໍ່ອີ່ຫຍັງຢູ່ວັດຊຽງເລີນັ້ນ ອັນນັ້ນຫົວໜ້າຄູບາປະຈຳຝຣັ່ງເສດ ຫົວໜ້າຟ້າດິນຈີ່ຊີເມັນ ຂໍໂທດນຳເດີ ໄປເອົາໃບປະກາດຍ້ອງຍໍ ບວດແລ້ວກໍຍັງບໍ່ຢຸດ ກິເລດຕັນຫາຢາກໄດ້ ຢາກໄດ້ກຽດສັກສີ ຢາກໄດ້ຍົດ ຢາກໄດ້ຊັ້ນ ຫຼອກລວງປະຊາຊົນ ເອົາເງິນໄປບູຊາພວກລັດທິຄອມມິວນິດ ລັດທິມາກ. ຂໍໂທດເດີທີ່ເວົ້າເລື່ອງວັດຫຼາຍນີ້ນະ. ດັ່ງນັ້ນຄົນລາວທົ່ວໂລກນີ້ຄວນຈະຕື່ນແລ້ວ ຄວນຈະພິຈາລະນາແລ້ວ ຄວາມຄິດເກົ່າໆນີ້ນະ ອັນຄິດເກົ່າໆເບົາປັນຍານີ້ນະ ຄວນຈະເອົາມາສຶກສາວ່າຈິງຫຼືບໍ່ຈິງນີ້ນະ. ຖ້າຜູ້ໃດມີຄວາມໂຕ້ຖຽງ ໂທມາເລີຍພີ່ນ້ອງ ໂທມາລົມຂ້າພະເຈົ້ານີ້. ຮະ ຄູບາເປັນຫຍັງຢາກໄດ້ຫຼຽນ? ສາຍລັບແມ່ນບໍ່ລະ? ເປັນທູດລັບ ເປັນທຳມະທູດລັບ ເຮັດວຽກສາຍຕົງແບບມະຫາຈັນດານັ້ນແຫຼະ. ຈັນດາພອນ ມິ່ງສີສຸພັນ ນີ້ກໍປູ້ນໄປເມືອງລາວ ຂ້າພະເຈົ້າໄປເຫັນຢູ່ໜອງ ເຫັນຢູ່ທາດພະນົມພຸ້ນນະ ຫອບເງິນເປັນແສນພຸ້ນນະ. ໂອ້ ລາວມີເງິນຫຼາຍເດ້ວ່າຊັ້ນ ຍາທ່ານວັດທາດພະນົມເວົ້າ. ມະຫາຈັນດາມີເງິນຫຼາຍເດ້ ຫອບເງິນມາເປັນແສນ ມຶງເອົາໄປແຈກລັດຖະບານ ສ້າງຊື່ສຽງກ່ອນຊິຕາຍເດ້ ເຫັນບໍ່ລະ? ຈິງຫຼືບໍ່ຈິງກໍຄິດເອົາ ທ່ານຜູ້ເງິນ ໄປສຶກສາເອົາ. ຂ້າພະເຈົ້າເວົ້າອອກມາເບິດແລ້ວ ເປີດປາກຫົວໃຈອອກມາເບິດ. ຂ້າພະເຈົ້າບໍ່ຢາກໃຫ້ມັນມືດພລູໆຢູ່. ຄັນບໍ່ຈິງກໍໃຫ້ເວົ້າ ຄັນຈິງກໍໃຫ້ເວົ້າ ຕອບຂ້າພະເຈົ້າ ໃຫ້ຕອບນະ. ຄັນວ່າຍາພໍ່ນັ້ນນະ ບໍ່ເປັນແນວນັ້ນນະ ໄປຮັບຫຼຽນ. ຄູບາໃສຊິຮັບຫຼຽນ? ພະພຸດທະເຈົ້າເຄີຍມີຫຼຽນບໍ່? ພະພຸດທະເຈົ້າເຄີຍມີຫຼຽນປະຕິວັດບໍ່? ພະພຸດທະເຈົ້າສອນບໍ່? ຂ້າພະເຈົ້າບໍ່ເຫັນໃນຕຳລາພະພຸດທະເຈົ້າ, ຂ້າພະເຈົ້າບໍ່ເຫັນໃນກາລະສູດ ທຳມະສູດ ບໍ່ເຫັນ. ຂ້າພະເຈົ້າບໍ່ເຫັນໃນພະໄຕປິດົກ ທີ່ຄູບາຕ້ອງໄປຮັບຫຼຽນ ບໍ່ມີ. ເຫັນບໍ່ລະ? ມີບໍ່? ຖາມວ່າພະອົງໃດບອກວ່າຕ້ອງມີຫຼຽນກາກ່ຽວຄ້ອນຕີນີ້? ຄູບາຕ້ອງຮັບໃບປະກາດ, ຄູບາຕ້ອງຮັບອັນຫຼຽນຫັ້ນນະ ມີບໍ່? ຮັບໃບຍ້ອງຍໍຫັ້ນນະ. ລັດທິມັກກັບສາສະໜາພຸດມັນຕົງກັນຂ້າມກັນ 100% ພີ່ນ້ອງ. ຈົວກໍໄປຮັບ, ຈົວກໍໄດ້ຫຼຽນ ໄດ້ໃບຍ້ອງຍໍ. ຕັ້ງແຕ່ກ່ອນມັນເວົ້າແນວໃດ? ຂ້າພະເຈົ້າຢູ່ຫັ້ນນະ 1975 76 77 ມັນອອກປາກວ່າ ພວກສາສະໜາ ພະສົງອົງຄະເຈົ້າຄືກາຝາກສັງຄົມ, ຄືປາຣາໄຊ, ຄືປາຣາຊິດ, ຄືໂຕຂີ້ກະຕືກ ຫ້ອຍກິນນຳປະຊາຊົນ ມັນວ່າ. ມັນຊິຍຸບ, ມັນໄລ່ໃຫ້ໄປໄຖນາ, ມັນໄລ່ໃຫ້ສິກ, ມັນບັງຄັບ. ແຕ່ສຸດທ້າຍ ສູ້ວັດວາສາສະໜາບໍ່ໄດ້, ປະຊາຊົນລາວບໍ່ຍອມ. ບໍ່ໃຫ້ລົງວັດກໍລົງ, ແມ່ຕູ້ຕ້ອງລົງ, ເຮັດອາຫານໄປເຄນໄປຖວາຍ. ມັນວ່າຢູ່ບໍ່ຢູ່ເດ້, ບໍ່ເຮັດວຽກບໍ່ເຮັດງານນະ, ກິນແຮງງານຜູ້ອື່ນນະ ມັນວ່າ. ມັນວ່າກິນແຮງງານຜູ້ອື່ນເດ້, ຫຼອກລວງປະຊາຊົນ. ໜ້າບໍ່ເຮັດວຽກບໍ່ງານບໍ່ທຳ, ກິນນອນກິນນອນຢູ່, ເປັນກາຝາກສັງຄົມ. ເຫັນແລ້ວບໍ່ພີ່ນ້ອງ? ແລະເປັນແນວໃດດຽວນີ້ນະ? ແປກປະຫຼາດ, ເຫັນບັກສອນໄຊ ບັກທອງລຸນເຂົ້າວັດ, ນຸ່ງເຄື່ອງຂາວ, ບັກຫຽມ ພົມມະຈັນ, ບັກທອງລຸນ, ບັກສອນໄຊ ນຸ່ງເຄື່ອງຂາວເຂົ້າວັດ, ຟອກສີຂາວເບິດ, ຕູ້ສະອາດ. ພາກັນນຸ່ງເຄື່ອງຂາວເບິດ, ເປັນຄົນດີ, ເປັນຄົນຊື່, ເປັນຄົນມີສິນມີທຳ, ໜ້າເຄົາລົບຢຳເກງນະ, ໜ້າເຄົາລົບຢຳເກງ, ໃສ່ຊຸດຂາວ. ຖາມວ່າໃຈມັນບໍລິສຸດໄໝ? ຊື່ສັດໄໝ? ມີສິນໄໝ? ໄມ່ມີ. ແຄ່ກະທຳໄປຕາມຂະບວນການ, ແຄ່ກະທຳໄປຕາມມວນຊົນ ແລະ ຄວາມນິຍົມເທົ່ານັ້ນ. ເ ເປັນລັດຊະນິຍົມເສີຍໆ ເພື່ອປິດຊ້ອນແອບບັງໄວ້ພາຍໃຕ້ສາສະໜາ. ແມ່ນບໍ່ລະ ທ່ານພົມມາ? ເປັນການບັງໄດ້ງ່າຍໆ ເປັນການຫຼອກໄດ້ງ່າຍໆ ເປັນການຕົວະໄດ້ງ່າຍໆ ເພາະວ່າຄົນເກງໃຈ ຄົນຢ້ານບາບ. ຄຳວ່າບາບນີ້ນະ ຄົນຢ້ານບາບ. ລັດທິມັກກັບລັດທິສາສະໜາພຸດນີ້ສວຍໃຊ້ກັນ. ລັດທິມັກສວຍໃຊ້ສາສະໜາພຸດມາເປັນເຄື່ອງບັງໜ້າ. ເຫັນບໍ່ລະ? ເອົາຜ້າບັງໄວ້ ເຄື່ອນໄຫວລັດທິ ສະໜັບສະໜູນລັດຖະບານ ເອົາໃຈຊ່ວຍລັດຖະບານ ກໍຄືຄົນທີ່ໃສ່ເຄື່ອງຂາວແລ້ວ ສະແດງວ່າໂຕບໍລິສຸດ ບໍ່ເຫັນແກ່ຜົນປະໂຫຍດອີ່ຫຍັງ ເລ່ຍໄລເງິນຊ່ວຍເຫຼືອ. ນີ້ແຫຼະພີ່ນ້ອງ ແບບດຽວກັນ ຊ້ອນຢູ່ໃນເຄື່ອງຂາວ ທາງໃນເປັນໝາກເດື່ອນະ. ອັນນີ້ແຫຼະ ທອງລຸນ ສອນໄຊ ມັນເຮັດແບບນັ້ນ. ອະສິງສະກະວ່າຈັ່ງໃດ? ລັດທິມາກເລນິນສວຍໃຊ້ສາສະໜາເພື່ອຂະຫຍາຍອຳນາດ, ເອົາຫຼຽນໃສ່ໃບຍ້ອງຍໍ ຫຼອກພະສົງຍັງມີກິເລດຕັນຫາ. ໃຊ່ ອັນນີ້ແມ່ນ 1000 ເປີເຊັນ. ໜ້າມັນເປັນພະ ແຕ່ຫົວໃຈມັນເປັນມານແມ່ນ. ດຽວນີ້ພວກຜີມານຊາຕານນີ້ ມັນອາໄສຢູ່ໃນແບບນີ້ພີ່ນ້ອງ. ຖ້າເຮົາບໍ່ເປີດໂປງມັນນະ ມັນເຂົ້າມາຫາເຈົ້າໂດຍເຈົ້າບໍ່ຮູ້ສຶກ. ກໍຂ້າພະເຈົ້າກໍເວົ້າມາແລ້ວ ຄົນດີມີນ້ອຍ. ສະບາຍດີມາຣີ. What you said about the corruption in Lao temple is 100% correct. Thank you. Would like for you to say every day because there is too much corruption in every temple around the world, in very temple around US American. Thank you. ຂອບໃຈເດີມາຣີ. ນັ້ນແຫຼະພີ່ນ້ອງ ມັນແຊກແຊງເຂົ້າໄປຮອດປະເທດໄທແລ້ວ. ຂ້າພະເຈົ້າກໍໄດ້ເວົ້າໄປແລ້ວ ແຕ່ເຮົາບໍ່ກ້າວກ່າຍເດີ. ເມືອງໄທເພິ່ນມີເຈົ້າໜ້າທີ່ຕຳຫຼວດ, ເມືອງໄທເພິ່ນມີລັດຖະບານເນາະ. ເຮົາກໍໄດ້ບອກໄປແລ້ວເປັນໃນໆເນາະ. ດຽວນີ້ປາກົດວ່າການໂປຣຈີນນັ້ນກຳລັງຊິມາຮ້ອນແລ້ວເມືອງໄທນະ. ດຽວນີ້ອາວຸດທີ່ມີໃນເມືອງໄທກໍສ່ວນຫຼາຍຕ້ອງໃຊ້ອາວຸດອາເມລິກາ, F-16 ກໍຂອງອາເມລິກາ, ກຣິເພັນກໍແມ່ນຂອງສະວີເດັນເນາະ, ເປັນໂລກຕາເວັນຕົກ. ປະເທດໄທກໍຊິຖອດບົດຮຽນໄດ້ຫຼາຍຢູ່ເນາະ ໃນເລື່ອງນີ້ເນາະ. ກໍຂອບໃຈເດີ ພີ່ນ້ອງຄົນໄທເນາະ, ເຮົາເປັນມິດກັນເດີ. ໃຫ້ກັບມາເໝືອນເດີມເດີພີ່ນ້ອງເດີ. ດຽວນີ້ປາກົດວ່າໄປເອົາຊາວພະມ້າມາທຳງານແທນຄົນຂະເໝນແລ້ວ, ບໍ່ຕ້ອງມີໜັງສືຫຍັງ, ຄົນຢູ່ໃນສູນອົບພະຍົບກໍມາເປັນແລ້ວດຽວນີ້. ແລ້ວເປັນຫຍັງຊິເອົາຄົນລາວຈາກເມືອງລາວ ບໍ່ຕ້ອງມີໜັງສືຫຍັງ ໃຫ້ 1 ປີໂລດ, ບໍ່ຕ້ອງມີ MOU. ທ່ານອະນຸທິນເຮັດຖືກເດີຕອນນີ້, ຂອບໃຈທ່ານອະນຸທິນເດີ ນາຍົກໃໝ່ເດີ, ຂອບໃຈ. ບໍ່ກ້າຫານເດ້ທ່ານອະນຸທິນ, ໄດ້ຍິນຂ່າວເດ້, ຈັກແມ່ນຄວາມຈິງຫຼືບໍ່ແມ່ນ. ທ່ານອະນຸທິນອອກປະກາດວ່າເອົາອົບພະຍົບພະມ້າໃນສູນ, ມີໜັງສືບໍ່ມີໜັງສືບໍ່ກ່ຽວ, ໃຫ້ 1 ປີໂລດອະນຸຍາດເຮັດວຽກ. ຢາກໃຫ້ເຮັດກັບລາວແບບນັ້ນນະ ທ່ານອະນຸທິນ, ທຳດ້ວຍນະຄັບ. ຄົນທີ່ມາຈາກປະເທດລາວນັ້ນ ເຂົາຢູ່ໃນລະບອບທີ່ກົດຂີ່ຂົ່ມເຫງ ເອົາລັດເອົາປຽບມາກເລີຍ. ດັ່ງນັ້ນ ທ່ານອະນຸທິນເອົາຄົນລາວມາທຳງານ ໃຫ້ບັດອະນຸຍາດ 1-2 ປີໄປເລີຍ, ໄມ່ມີ MOU ມີຫຼືໄມ່ມີໄມ່ກ່ຽວ. ນີ້ ເອົາເລີຍ ເອົາຄົນລາວມານີ້ເດີ ທ່ານອະນຸທິນເດີ. ນາຍົກອະນຸທິນນະ ມາ 4 ເດືອນກໍໄດ້ ມາເທົ່າໃດກໍໄດ້ ເອົາເລີຍ ເອົາລາວ ເອົາຄົນລາວມາ. ຄົນລາວພູດພາສາງ່າຍກວ່ານະ ເຂົ້າໃຈກວ່າ. ຄົນພະມ້າກໍຍັງພູດພາສາເດີໆດາໆຢູ່ ແຕ່ວ່າຄົນລາວນີ້ພູດພາສາໄທແຍະເລີຍແຫຼະ. ເປັນອັນດຽວກັນເລີຍແຫຼະເນາະ. ໃຫ້ອະນຸຍາດໃຫ້ຫາເງິນທາງຢູທູບໄດ້ອີກ ຄົນລາວ ທາງເຟສບຸກ ອອກຊ່ອງໃຫ້ພ້ອມ. ມີສິດໄດ້ເງິນມາແລ້ວເກັບພາສີນຳເຂົາແດ່ເດີ. ຄົນລາວທີ່ຢູ່ເມືອງໄທນັ້ນ ອອກຢູທູບໄດ້ ອອກເຟສບຸກໄດ້ ອອກຕິກຕັອກໄດ້ເງິນເດີ ເຮັດໂລດ. ໃຫ້ຄົນໄທຊ່ອຍເດີ ອອກໃຫ້ມີທະນາຄານ ມີບັດ. ມືໜຶ່ງເຮັດງານ ມືໜຶ່ງເຮັດຕິກຕັອກ ເຮັດຢູທູບກໍໄດ້ເງິນ. ເປີດທາງໃຫ້ຄົນລາວແດ່ເດີ ຂ້ານ້ອຍເດີ.